Pinya Vimoda Yahanda Tayadi the Nado Tinginya the Vadavi and Kanago, Shivono, the King Shinam Yapiai Mahagrunago, Ayobu, Adi Ju Peso Ado Wananabanama Adida Gatago, Yusubuzo, Jimshin, Satinya Yogaba Godi, he be a Bami and Galangarondo, Dido Garani. Kirangado loga hidaya natho namo mahagaruni gada dada Yonato vini yam yazwa dadawai Chana si pa lola daunda gombong kadavi Nata minya chinshinom yapayadi Kabagodi hibi grigava ye dwete jadobye nole Abe me young ye dread dying da for yajing, Maswan Naimado. Galanly adin che dinigo, shijado, galabalo. Loga idaya dada loga I josiva alunga. A didogeraniosa de chile inga. Mita di madami dan in the dozen is sonyanihu. Jadita, when other esu, lung kayen or murogo, Grondo beyabji yanji than jogo, ato dom, weyadi chibi. Kiran let him yellow at that song, lay in alone, say one guru e bemanyen though. Kadoba wadan and jingpan yas, why yodo mugaya shalibi. Mahagaruni gada da da wa mya yin wa da gado da na chi khin Mahagaru na shim shi do mu do Da da na da da viniya mya swa da da wa I Chan na si pa lula daung da gong bong kha da vien Na tha mi nya tu shi do mya phya a Namo yu di piang piang mangu liya vi Kero yu ju shikho jindi Adhu ve vedu sin zi mandui Pshipa zi dadi Pinya vimoda yahanda Logama yahanda amyu myu shita teme Pinya vimoda yahanda chao Tigene hoja ba me. Pinya vimoda yanda ne pata biro. Tuti matau dangu hoja ma pshete. Tuti matau dangma. Yana shimya dega duro go duro pinya vimoda. Ogore wa alo. Wongkhan biro pyo jale. Pinya vimoda sura. Vipadana pinya tatane. Kiridari got no meowdware bugu. And I will pinya we mowed out no court. The marijins in the coo, Majime, though the matajins in the coo, Majime. We button our jins in that day. We button our nanja on that day, Gandhi, you know. Chinja Jogo, I told you. Kiridama, no meow be the dware yana bugu. Pinya we mowed out yana no court. Logama yana, no solution. ตรงนี้ญาณดูတွေကယဟနာဆိုလို့ရှင်ဟိုအချင်းကုံကိုကြီးညိုတာတဲ့ယဟနာတကူကြီးတယ်ယဟနာရဲ့တကူကိုမျှဝေပြီးတော့ခံစားခြင်းညတာများတယ်ပေါ့အေးယဟနာသွားဖူးလို့ရှင်တို့ဘုယဟနာနာရေတောက်ရင်ယောဂပြောက်တယ်လို့ဘာလို့နော်အဲ့ဒါလို့ယဟနာဖူးခြင်းတာကတော်တော်ကိုယ်အတွက်စဉ်းစားတာကများများဖြစ်နေ ไอ้ดาวหมู่เบ้มายานาชื่อเลยสุตั้วไปไอ้ยานาสุยินตะโกจี้เลยรู้บ่ารู้พี่รอยานาก็ยองจี้รอลွတ်เตรู้บ่ารู้ดาริแลชื่อจ้ะตะแกรอยานายองจี้รอลွတ်เตรรู้เบเนี่ยอ่ามาบ่าวเนาะครับๆไอ้ตัวตัวแลโลกหลูฤาก็อเปียวตะตะเนี่ยยองจี้ได้ปกปู่ฤาก็มาเลยอติญญังโหชีรันติมีรอสิ้นซ่าราอมตะมะเน่ฤา Bada
တချမ်းနိုင်ငံကလူတွေလည်းပဲတူတူပဲမထူးလူဟာတူတူပဲဘာသာရေးကိစ္စနဲ့ပတ်သက်ပြီးတော့စဉ်းစားဉာဏ်ကိုအသုံးချခဲတယ်ရုပ်ကြည်မှုပေါ်မှာဥတည်ပြီးတော့ထားကြတယ်ပေါ့အဲ့ဒါကြောင့်မို့လို့မြတ်စွာဘုရားလက်ထက်တုန်းကလည်းပဲတခါတယောက်ကဘုရားကိုလျှောက်တယ်ဘယ်လိုလျှောက်တော့ဆိုရှင်ဘုရားတဲ့ တပည့်တော်နေစဉ်ဒါနကောင်းမှုတွေကိုပြုတယ်တပည့်တော်အိမ်ကြွားတဲ့ကိုယ်တော်တွေတပည့်တော်လှူဒန်းနေတဲ့ကိုယ်တော်တွေကအားလုံးယဟန္တာတွေကြီးပဲတဲ့သူကအဲ့လိုလျှောက်တော့မြတ်စွာဘုရားကတကားတဲ့တင်လို့လူ့အကြောင်းဘဝနဲ့နေတဲ့ပုဂ္ဂိုလ်ဟာဒီပုဂ္ဂိုလ်ယဟန္တာဒီပုဂ္ဂိုလ်ယဟန္တာမဟုတ်ဘူးသီးကိုအမတန်ခဲရဲမှာတဲ့ယဟန္တာဆိုတာသီးဖို့ခဲရဲမှာတဲ့ဒါကြောင့်မို့လို့ ญาณน่ะဆိုတဲ့အတွေ့မတွေ့နဲ့တန်ခါကိုလှူတယ်ဆိုတဲ့အတွေ့တွေ့ပါတဲ့ပုဂ္ဂိုလ်တူဦးရဲ့အကျင့်စရိုက်ပုဂ္ဂိုလ်တူဦးရဲ့အသိဉာဏ်ဉာဏ်တဲ့ပုဂ္ဂိုလ်ကသိဖို့အမတန်မှခဲရဲပါတယ်ဒါကြောင့်မို့လို့သရတရားတော်ချီးကျူးစရာကောင်းတယ်ပညာမပါလို့ရှင်ပညာမဲ့သရတရားအလုံးမဖြစ်ဘူးပေါ့ ဒီရာသို့တော့ပညာပါဖို့လိုအပ်တယ်အသိပညာမပါလို့ရှင်မျက်ကမ်းယုံကြည်တာမျိုးကြတော့မကောင်းဘူးပေါ့တော့ကြာယဟနာယဟနာနဲ့သွားဖူးပြီးနောက်ဆုံးကြတော့ယဟနာမဟုတ်တာတွေနဲ့တွေ့ရှက်ကွဲတာတွေလည်းအများကြီးပဲပမာပြေမှာအဲ့တော့ယဟနာဟုတ်တယ်မဟုတ်ဘူးဆိုတာတဏ္ဍာန်ပုဂ္ဂိုလ်တရားဝင်နေတဲ့အသိဖို့အမတန်မှခဲနေ ရှင်တို့ကသီဟိုကျွန်းမှာစိတ်တလတောင်မှာယဟန္တာပုဂ္ဂိုလ်တွေသတင်းသုံးနေရှင်းကြတယ်အဲ့ဒီမှာတရက်တော့အသက်ကြီးမှဝှက်လာတဲ့ကိုရိုကြီးကသူရှိကသွားတဲ့မထေကြီးကိုမေးတယ်ရှင်ဘုရားရဲ့ယဟန္တာဆိုတာဘယ်လိုဟာခေါ်တာတော့နဲ့ယဟန္တာပုဂ္ဂိုလ်တွေကသိချင်တယ်မြင်ချင်တယ်ယဟန္တာဆိုတာဘယ်လိုဟာခေါ်တာတော့ဆိုတော့အဲ့ဒီမထေကြီးက ဘလို့ပြောတော့ဆိုရင်ငါရှင်နဲ့ယဟန္တာဆိုတာသိဖို့အမတန်ခက်တယ်တဲ့ယဟန္တာရဲ့နောက်ကတပိတ်ပိုက်ပြီးတော့လိုက်နေတောင်မှကိုရှိကဟာယဟန္တာဆိုတာသိဖို့ခဲနေပေါ့အတူနေပြီးသူ့နောက်ကတကောက်ကောက်လိုက်နေလဲကိုနာပုဂ္ဂိုလ်ကယဟန္တာဆိုတာသိဖို့ခက်ပါသေးတယ်အဲ့ဒါလည်းမရိပ်မိဘူးတကယ်တော့ရှိကအမိရှိနေတဲ့မထေကြီးကယဟန္တာကြီး အဲ့ဒါကိုရှိကကိုနဲ့တူတူနေစဉ်ဆွမ်းခံသွားပြီးတော့တူတူစကားပြောနေတဲ့ပုဂ္ဂိုလ်ယဟန္တာမှမသိဘူး။အဲ့ဒီလောက်ကိုသိဖို့ခက်ပါတယ်လို့မထေကြီးကတစ်ဖက်လက်နဲ့ပြောလိုက်တာ။ဒါလည်းသဘောမပေါက်ဘူး။ယဟန္တာဟိုတော့သူဖူးခြင်း။အေးဒါကြောင့်မလို့ယဟန္တာလို့ဆိုတိုင်းတကိုးရှိတာမဟုတ်ဘူး။ယဟန္တာဆိုတိုင်းတကိုးရှိတာမဟုတ်ဘူး။အဲ့တော့ အကျင့်သီလနဲ့ပြည့်စုံတဲ့ပုဂ္ဂိုလ်ဘယ်ပုဂ္ဂိုလ်ပဲဖြစ်ဖြစ်အကျင့်သီလပြည့်စုံလို့ရှင်ဖူးမြော်တတ်ပါတယ်။ယဟန္တာဆိုပြီးတော့သွားဖူးတဲ့အခါမှာယဟန္တာမဟုတ်တာတွေဖူးတွေ့မိရင်ဒုက္ခရောက်ပြန်တာပေါ့နော်။တချို့လည်းအဲ့ဒီယဟန္တာဆိုတဲ့လုံဆော်ချက်ကိုဘယ်သူကလှုပ်တယ်လဲဆိုရင်ကားသမားတွေတို့စိုက်ကားသမားတွေတို့ transportation လုပ်တဲ့လူတွေကသူတို့လူတွေသွားလို့ရှိရင်သူတို့ကပို့ရတဲ့အခါပတ်ဆံရတယ်တကယ်အကျိုးရှိတာတော့သူတို့ကအကျိုးရှိသွားတယ်ဗမာပြည်မှာရင်တော့ကမရရာဘက်မှာယဟန္တာဆိုတာပေါ်ဦးတယ်ယဟန္တာနဲ့လှုပ်ဆော်ပြီးအိုးသွားလိုက်ကြတဲ့လူတွေယဟန္တာဖူးခြင်းလို့သွားကြတာကားတွေနဲ့ရောမားတွေနဲ့ရောသွားတော့ကားသမားတွေကတော့တော်တော်အလုံးဖြစ်လိုက်တာပတ်ဆံရလိုက်ကြတယ်တော်တော်များများ နောက်ပိုင်းကျတော့အဲ့ဒီယဟန္တာပျောက်ွယ်သွားတယ်အဲဆိုလိုတာကတော့ကိုချင်းသီလနဲ့ပြည့်စုံတဲ့ပုဂ္ဂိုလ်ယဟန္တာဆိုတာသိဖို့အမတန်ခက်ပါကိုချင်းသီလနဲ့ပြည့်စုံတဲ့ပုဂ္ဂိုလ်ဘယ်ပုဂ္ဂိုလ်ပဲဖြစ်ဖြစ်တန်ခါအနေနဲ့ဖူးမြော်တာကောင်းတယ်တန်ခါအနေနဲ့တန်ခါကိုရည်စူးတာကိုကောင်းတယ်တန်ခါဆိုတာပုဂ္ဂိုလ်တူတည်းမဟုတ်ဘူးအခုခေတ်မှာခေါ်နေတဲ့ဘုန်းကြီးတစ်
no? We need Changa, Losolution, Tanga Sura, Leva, Nelson Leva Sumi, Matanga, look for it. Vara with Tangam Kou.
ဒီတန်ခါဆိုဒီမှာဒီတန်ခါအဖွဲ့စည်းကြီးတစ်ခုလုံးကိုယေစုတာအဲ့ဒီမှာယဟန္တာတွေလည်းပါခြင်းပါမယ်ယဟန္တာမဟုတ်တဲ့ပုဂ္ဂိုလ်တွေလည်းပါခြင်းပါမယ်အကျင့်ကောင်းတဲ့ပုဂ္ဂိုလ်တွေလည်းပါမယ်အကျင့်မကောင်းတဲ့ပုဂ္ဂိုလ်တွေလည်းပါမယ်ဘယ်လိုပဲပါပါအများကိုယေစုလိုက်သဖြင့်သူရဲ့စေရနာပို့ပြီးတော့ဖွင့်ပြိုးတယ်ပေါ့နော်အဲ့လိုသာဖြစ်တဲ့နယ်လို့ ยศสวบยากูไรกูก็ตะกาตะอู้กูซ้อมมากูเด้เอ้ตูลูนี่ดาดิยะหันดาดิบาลุเปล่าได้คาจ่อดายกาเด้ยะหันดาสุดามีมุขแค่มาเด้ตะกาลุลูก็จองไม่เปล่าเนี่ยจันเนปกโกฤตองตีบ่แค่เองเด้ตะจองโมลุตังกาโกดายีซุปิหลุบาเด้ดิปกโกอ่ะยะหันดาสุปิ๊ดอตีไหนบ่แค่บาเด้ลุพะยากูได้อเมชิแก่ดาเนาะครับๆดาวุยศสวบยา ကုသိုလ်များများရခြင်းတန်ခါကိုပဲဥတည်ပြီးတော့လှူတပါးလဲလှူတာမဟုတ်ဘူးเนาะသံဃိကဒါနလို့ပြောတဲ့ဟာမျိုးပေါ့เนาะအေးပညာဝိမုတ်တယဟန္တာဆိုတာဝိပဿနာတုဒ္ဓဝိပဿနာယာနိကဝိပဿနာတက်တက်ကိုကျင့်ပြီးတော့ကိလေသာအာသောမှလွတ်သွားလို့သူ့ကိုပညာဝိမုတ်တပညာဖြင့်ကိလေသာမှလွတ်မြောက်သူအဲ့ဒီယဟန္တာမျိုး အဲ့တော့ခုခေတ်လူတွေသာယဟန္တာဆိုတာတကိုးရှိတယ်လို့ထင်ကြတာမဟုတ်ဘူးရှေးကလည်းထင်ပြီးယဟန္တာဆိုရင်တကိုးရှိတယ်ဆိုတာမြေရှိုးမိုးပြန်တဲ့တကိုးကယဟန္တာတိုင်းမရှိဘူးသို့သောယဟန္တာပုဂ္ဂိုလ်တိုင်းရှိနိုင်တဲ့တကိုးကပါလဲဆိုရင်သူ့စိတ်သူ့ပိုင်တယ်ဆိတ်ကိုအစိုးရတာဒါယဟန္တာရဲ့စွမ်းအင်တတ်တွေပဲပေါ့သူ့စိတ်ကိုသူထိနိုင်တယ်နော် လောဘတွေဒေါသတွေမောဟတွေမထွက်ဘူးစိတ်ဆုံးအောင်လုပ်လို့မဆုံးဘူးဆိုပါစို့ယက်စီကမြင်စရာအာယုန်တစ်ခုမှာနှစ်သက်ခြေနှက်စရာအာယုန်ကိုမြင်လဲသူ့လောဘမဖြစ်ဘူးမုန်တိစရာအာယုန်မြင်လဲဒေါသမဖြစ်ဘူးထို့အာယုန်ရဲ့သဘာဝကိုသိပြီးတော့တတိတံစဉ္ညာနဲ့အာယုန်ကိုဥပေက္ခာပြုနိုင်တယ်ဒါယန္တာရဲ့စွမ်းဤတတိပဲဟုတ်ပါဘူးခလို့တကိုးတွေပါတွေပြောတာမဟုတ်ဘူးယန္တာဟာစိတ်ကိုအစိုးရတယ် ဖုန်းကြီးတို့တွေကြစိတ်ကိုအစိုးမရဘူးမြင်လာတဲ့အာယုံမှာမူတည်ပြီးလောဘဖြစ်လိုက်ဒေါသဖြစ်လိုက်ဘာမှမသိရင်လည်းမောဟဖြစ်လိုက်တတိတံစဉ္ညာကင်းပြီးတော့ဒီလိုနေတာเนาะမှန်ပါဗျာယန္တာပုဂ္ဂိုလ်ဆိုတာကြတော့အဲ့ဒါလိုမဖြစ်တော့ဘူးစိတ်ကိုထိန်းချုပ်နိုင်သွားပြီလောဘတွေမဖြစ်တော့ဘူးဒေါသတွေမဖြစ်တော့ဘူးဒါကိုဆက်လင်ခုပိက္ခာလို့ခေါ်တယ်အာယုံ၆ပါးနဲ့ပတ်သက်လာလို့ရှိ
ဒီကိစ္စကိုသိဝင်လာတာမရှိတော့ဘူးလောဘမဖြစ်ဘူးဒေါသမဖြစ်ဘူးဉာဏ်နဲ့ကိလေသာတွေမဖြစ်ဘူးတတိတံပဇဉ်ညာနဲ့အာယုံပေါ်မှာလိလိရှုနိုင်တဲ့အနေထားစိတ်ဓာတ်တည်ငြိမ်တဲ့အနေထားရှိတယ်ဥပေက္ခာပြုနိုင်တဲ့အနေထားရှိတယ်အဲ့ဒါကိုသလင်ကုပေက္ခာလို့ခေါ်တယ်နော်ဆာလင်ကုပေက္ခာဆိုတာစအင်္ဂဥပေက္ခာအင်္ဂါ၆ပါးနဲ့ပြည့်စုံတဲ့ဥပေက္ခာလို့ပြောတာ မျက်စိနားနာလျာကိုယ်စိတ်လူတွေမှာအာယုံရလာတာမျက်စိနားနာလျာကိုယ်စိတ်ဒီ၆ခုကရတာမျက်စိကမြင်စရာအာယုံနားကကြားရတဲ့အသံအာယုံနှာခေါင်းကအနံ့အာယုံလျာကအရသာအာယုံခန္ဓာကိုယ်ကအထိတွေ့အာယုံစိတ်ကကြံတဲ့အာယုံတွေလို့အဲ့ဒီအာယုံတွေနဲ့ပတ်သက်ပြီးအာယုံတွေရဲ့လွှမ်းမိုးမှုကိုမခံရဘဲနဲ့စိတ်ဓာတ်တည်ငြိမ်သွားတာဟာဒါယန္တာရဲ့စွမ်းဤတတ္တိပဲ အဲ့ဒါမျိုးကိုသာလေအဓိကထားကြင်ညိုရမှာဖြစ်တယ်အေးခုခေတ်လူတွေသာယဟန္တာဆိုလို့ရှိရင်တကိုးရှိတယ်လို့ထင်တာမဟုတ်ဘူးမြတ်စွာဘုရားလက်ထက်တုန်းကလည်းပဲတကိုးရှိတယ်လို့ထင်ခဲ့ကြတယ်ပေါ့အဲ့ဒီမှာဒီသုတိမတုတ်တံမှာ မြတ်စွာဘုရားသခင်ကိုယ်တော်မြတ်ကရာဇဂုတ်ပြီးဝေလုံးအောင်ကျောင်းတော်မှာသတင်းသုံးနေတယ်အဲ့ဒီချိန်မှာမြတ်စွာဘုရားကိုကြီးညိုတဲ့ပုံကိုယ်ကြီးအလုံးလုံးများလာသာသနာတော်သိထွန်းကားနေတယ်ပေါ့ဖခင်နဲ့တန်ဃာတွေကိုကြီးညိုပြီးတော့လေးစားကြလို့လူတွေဟာအိုးအောင်တောင်းလဲနေစင်နေမြတ်ကျောင်းတော်ဟူသာသွားပြီးတော့လှူကြတယ်တန်းကြတယ်တန်ဃာတော်တွေကိုပင့်ဖိတ်ပြီးတော့လှူဒါနတွေပြုကြတယ်
The chava da wim chede, provide do baru, luria, let on jibom yarobu. Let on jibom yarobu. Yes of yane tangari godalin, chinu leza biro, luja danyaro. Piamuji de tangaria, eddie chaman, condorini, dead. Lamavari do biro. Lulogama, cookies a gun of your popular chin, little boy, no? Ponagori, chin it. Eddie chama. Chinu melu, go go melu, machine, brabai diga. Through Sinsaja, eh? Korma Viara, Luria de Tengide. Babido Tengida, also. Do ye hope your jet the Yadamari way? A Google of your and do ye philosophy, but no? Do ye philosophy count? Luria Chinu Jara. I do lo Chinu mu, Luria Chinu Liza mu. Yashi Biro Tatapaga Bomia on Tudor, Korma Piaye, the Yahoo Tobiro. Then you die in common ball. The guest sit on our gowness, eh? Not the Piatia Latinus or Gown and the Pure. I went through you a jagger at a little mobu. Did you say Tobiro, the Yahoo Kome, Pada de Yahoo Kome? Padra Kora Rosa, Eddie de Yahoo, through the Ando Biro, Chan Yujam. อันนั้นมันเลิกก้าวเนี่ยหาตะคู่เว้ยบ่เนาะครับคุเป้เล่ดาမျိုးတွေလောက်နာလေကွန်ပစ္စည်းတွေသူများကွန်ပစ္စည်းတွေကိုကိုယ်တစိတ်တက်ပြီးရောင်းနိုင်တယ်မတူဘူးလားတကယ်ပဲเนาะမိတ်တွေများမှာလောက်လိုက်ရင်တကယ်လောက်တာကတခြားเนาะဒါပေမဲ့တစိတ်တက်လိုက်တာကတခြားဆိုဘယ်ဟုတ်လဲဒါတော့เนาะကွန်လိုပဲနဲ့လောက်တယ်ဆိုတော့ဘယ်ကောင်းမလဲပေါ့ ไอ้ตัวเนี้ยปิสิโกกุปิสิโลบิ๊ดตะไส้กัดปิ๊ดยาวหน่าเนี่ยตั้วตูไอ้ตรงอ่ะโปรไวด์ดิแหละไอ้ไส้กูเว้ยอะคูคิดหลูดิแหละดิไส้กูชื่อตรงมั้ยนอนแล้วชื่อจะออกมาป่ะครับไส้กูก็တော့ปิสิตะคู่นามแห่จี้ล่ะไปซะไอ้ไอ้ปิสิอยู่บิโกตะไส้กัดฉินน่ะอะหยาจี้เว้ยเนาะครับเอไอ้โปรไวด์ดิก็แหละซีเว้ยปิ๊ดตรุแท้แม้ข้องส่องแล้วผิดญาณแล้วแท้อะเกินแล้วป่าได้ตุติมะဆိုတော့โปรไวด์ อารมณ์ก็ไหวไปตองสู่จ้ะเดกอรมพญาเยตาธนาโอวินมาวินพี่แล้วตู้เยเตียรอฤดูตั้วพี่แล้วตีนมาตีนลุตัดล่ะลุษิงตู้สีก็อารมณ์ไหวไปแล้วตีนญาเมตีนพี่แล้วไอ้เตียรโกปรไวด์เยเตียอาภิเสธสิทธิ์ตึกกัดพี่แล้วย้อมญาเมปอถ้าเว้ยปอเผ่นยูจาเมปอตรุสีมันเก็งก็อะล่ะเผยเตียรอฤดูตั้วพี่แล้ว อยู่ပြီးတော့သူတို့တစိတ်ကပ်ပြီးတော့သူတို့ကဖြတ်ညင်တာအဲ့ဒါနဲ့အားလုံးသဘောတူဆုံးပြလိုက်တော့ခေါင်းဆောင်လုပ်တဲ့သူတီမှာပြပိုက်ကြီးကသူ့ကိုအားလုံးကနေပြီးသူလွတ်တော့သူကဆရာလဲဆရာပဲအစွမ်းလဲထက်တယ်ညာလဲထက်တယ်အကင်းလဲပါတောင်းဖို့သူ့ကိုလွတ်သူကလဲအများအတွက်ဆိုရင်ကောင်းပြီဆိုပြီးတော့လက်ခံပြီးအကင်းပါတယ်မြတ်စွာဘုရားသာသနာဝင်ဘုသူစီချင်းကပ်ရမလဲသူသိ ไอ้นี่ตรงนั้นเมษวะพญาเนี่ยปีเอก็ရှင်อนันตาปีเอสิชิ้นไก่ยังย่าเลยสว่าคุกขึ้นหลูฤทธิ์ได้เนาะไอ้คิดก็เลยเว้ยตูแลด่าซึนซ่าดาเว้ยดิเออซึนซ่าบ่ซึนซ่านี่ก็ดูตองซึนไฟ 100ยีสก็ดูฤตาธนาจีญูลุญัสวะพญาเยตาธนามาဝင်ပြီးတော့မြတ်တော်အကျင့်ကိုချင့်ညင်ပါတယ်ရမ်းဖြစ်ချင်ပါတယ်တို့ပါဆောင်ရှင်အနန္ဒာကခေါ်သွားလိုက်တယ်တွေ့ပြီးလိုက်တယ်ပေါ့မြတ်စွာဘုရားရှင်အနန္ဒာမြတ်စွာဘုရားရဲ့အလုပ်ကြီးဆိုတော့ဘုရားကိုအချိန်မြွေးသူကတွေ့ခွင့်ရှိတယ်ပေါ့ အဲ့ဒါနဲ့ရှင်အနန္ဒာဘုရားစီခေါ်သွားပြီရှင်ဘုရားတဲ့သူဒီမှာဒီလိုပဲမြတ်စွာဘုရားရဲ့သာသနာဝင်ရောက်ပြီးတော့သာသနာဝန်ထမ်းရှင်ရမ်းလုပ်ခြင်းနဲ့မြတ်တော်အကျင့်ကျင့်နေတယ်လို့ပြောနေပါတယ်ဆိုတော့မြတ်စွာဘုရားကမသိလို့မဟုတ်သိတယ်ဒီကောင်ဘာကြံနဲ့လာတယ်ဆိုတာဘုရားသိပြီလားသိပြီးတော့အင်းသူ့အကျိုးရှိမှမြင်လို့မြတ်စွာဘုရားအကဲဝုတ်ပေးလိုက်ပါ
မသိလို့ခိုင်းတာမဟုတ်သိပြီးတော့ခိုင်းတယ်ဘုရားနားလိုက်ကြရသိနေပြီနော်ဟုတ်ပါဘူးကဲဝုတ်ပေးလိုက်ပါဆိုရသော်ဘုရားဆရာသူခွင့်ရတော့ရဟန်းဖြစ်သွားတယ်ရဟန်းဖြစ်သွားတဲ့အခါကျတော့တရားဓမ္မတွေသင်စာပေကျမ်းကနေသင်သင်ပြီးတဲ့အခါမှာဒီသာသနာဂေါတမဘုရားလက်ထက်မှာအဆင့်အမြင့်ဆုံးပုဂ္ဂိုလ်ပါလေအဆင့်အမြင့်ဆုံးကဘာလဲဆိုရဟန္တာဆိုသူသိ အဲ့အဆင်းမြင့်ဆုံးကရဟန္တာပဲသူအဲ့လိုသတ်မှတ်ထားတာသိနေပြီသိတော့တနေ့ကျတော့မြတ်စွာဘုရားစီမှာဒေသအသီးသီးကနေပြီးတော့တောရိပ်တောင်ဆောင်ကမ္မထမ်းကျောင်းနေမှာတရားအထုတ်ပြီးတော့ဘုရားစီကကမ္မထမ်းယူသွားကြတယ်ယူသွားပြီးတော့တောရိပ်တောင်ဆောင်ကမ္မထမ်းကျောင်းနေမှာရွေ့ရွေ့ချွန်ချွန်ကိုကျင့်တရားတွေတရားဓမ္မတွေကျင့်ကြံကြုတ်ကိုအားထုတ်လို့ အောင်မြင်ပေါက်ရောက်လာတဲ့ပုံကိုယ်တွေကအုပ်စုလိုက်အုပ်စုလိုက်ဘုရားစီရောက်လာကြဘာအတွက်ရောက်လာကြတော့ဆိုတော့သူတို့ရတဲ့တရားတွေကိုဘုရားကိုရှောက်ကြတာဝမ်းမြောက်ဝမ်းသာပေါ့မှန်ပါဘုရားမြတ်စွာဘုရားကမ္မထမ်းပေးလိုက်တော့ရှင်ဘုရားပေးလိုက်တဲ့အတိုင်းတပည့်တို့ကြိုးစားတာဗျာအောင်မြင်ပေါက်ရောက်တဲ့ဆိုတာသူပြောခြင်းညာရှောက်ခြင်းညာအဲ့ဒါကိုစပေးကအညာဗျာကရဏလို့ခေါ်တယ်အညာဆိုတာအရတ္တ
ဖြစ်လာပြီဆိုတာကိုဖះကိုတော့ရှောက်ချင်ကြတယ်သူတို့ဒီနေ့ပုဂ္ဂိုလ်တော့ပြောချင်မှာပြောမှာမို့ရှုပ်ဝဲထားဖះဆိုတော့ဆရာသမားလေးစားအပ်တဲ့ပုဂ္ဂိုလ်ဆိုပြီးတော့ ဝန္တာလုံးအကြီးလို့သူတို့လာလျှောက်ကြတယ်အဲ့ဒီမှာရဟန္တာ900ဖះစီရောက်လာပြီးတော့ဒီကိုယ်တော်တွေအုတ်လိုက်ကြည့်ဖះစီဝင်သွားတယ်ဆိုသူဒီမှာအဲ့မရောက်မလဲလိုက်သွားပြီးသူနားထောင်မလုပ်ကြဘူး ဖះစီရောက်တဲ့အခါကျတော့ရဟန်းတွေကဘာလျှောက်ကြတော့ဆိုခိနာစာတိတပည့်တော်တို့ဇာတိဆိုတာကုန်ပြီဖះနောက်ထပ်ဘဝဆိုတော့မရှိတော့ဘူးတပည့်တော်တို့သိပြီတပည့်တော်တို့ဇာတိကုန်သွားတာသိလိုက်တယ်ဝုတိတံပြမစရိယံဖះပေးလိုက်တဲ့အကျင့်နဲ့တပည့်တော်တို့ပြည့်ပြည့်စုံကျင့်ပြီးသွားပြီကတံကရဏီယံလှုပ်ရှားတွေအားလုံးတပည့်တော်တို့လှုပ်ပြီးသွားပြီဖះနာပရံဣဒ္ဓထာယဒါအတွက်တပည့်တော်တို့နောက်ထပ်လှုပ်ရှားဘ
ကိုယ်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 
ပရိသေရေနေခြင်းကုန်ပြီတို့ချင်းစရာတွေအားလုံးပြည့်ပြည့်စုံအောင်ချင့်ပြီးပြီလှုပ်စရာတွေအားလုံးလှုပ်ပြီးပြီနောက်ထပ်လှုပ်စရာမကြံတော့ဘူးလို့တည်တယ်လို့ဘုရားကိုလျှောက်လာအောင်နေသမအောင်ကိုတော်တို့ကတကူပြနိုင်လို့လားသူကမေးပုံကနော်ကိုတော်တို့အဲ့ဒါလို့လျှောက်ဘုရားကိုလျှောက်နိုင်လောက်ကိုတော်တို့မှတကူပြနိုင် ပြောက်ွယ်နေရာကဘွားကနေပေါ်လာတာရုတ်တရက်ဘွားကနေပေါ်လာတာယုတ်တရက်ယုတ်ကနေပျောက်သွားတာတော့တောင်ကြီးတွေရဲ့တစ်ဖက်တရိုင်းကြီးတွေရဲ့တစ်ဖက်ကိုအရှင်ဘုရားတို့ကအညိအတွယ်မရှိတောင်ကိုဖောက်ပြီးတော့သွားနိုင်တယ်တရိုင်းကြီးကိုဖောက်သွားနိုင်တယ်အဲ့ဒါလို့သွားနိုင်မလားရေပြင်းကြီးပေါ်ရောဒီတိုင်းလမ်းရေပြင်းပေါ်လမ်းလျှောက်တယ်လို့ရေပြင်းကြီးပေါ်ရောလမ်းလျှောက်သွားနိုင်မလား ကောင်းကင်ဘုံမှာငှက်တည်ပြန်တယ်လို့အရှင်ဘုရားတို့ပြန်နိုင်သလားဒီလို့အလင်းရောင်နဲ့တောက်ပနေတဲ့တကောတကောကြီးလာတဲ့လရီနေရောအရှင်ဘုရားတို့ကင်နိုင်သလားဒါအဋ္ဌိဝိဒအဘိညာဉ်လို့ခေါ်တယ်တပ္ပရာကျင့်စဉ်ကျင့်တာလို့သုဒ္ဓဆံရပြီးတော့ဒီအဘိညာဉ်ရတဲ့ပုဂ္ဂိုလ်ဒါတွေအကုန်လုံးနိုင်ပြီပြေရှုမိုးပြန်ခုချက်ချင်းဘွားကနေကိုရှိကရှိရနေပြုတ်ခနဲ့ပြောက်သွားတာနော်ပြုတ်ခနဲ့ပ
Awi bawa, diro bawa, sa. Biokane bolare, biokane biokdore. Nayan the pet, rind the pet, so that Nayango pop be the don in it, Rango pop be the don in it. Melu gong in pian be the don in it. Yibi mama, yibi more lunch of the loo, yibi mama, let lunch of don in it. The goji de lari needy would lump be the kind in it. Let the chin it, lump be the kind in it. ရှင်ဘုရားတို့မှာအဲ့ဒါရှိတယ်လားအဲ့ဒီဆိုင်တတိရှိတာဆိုဘုရားနေရရှိဦးတယ်ထုတ်တာမင်းမလုံးနိုင်ဘူးနောက်သူကရဟန္တာဆိုရင်ဒါလုံနိုင်ရမှာပေါ့သူရဲ့သူ့ရဲ့ထင်မြင်ချက်ကရဟန္တာဆိုရင်ဒီလိုစွမ်းတတိတွေရှိရှင်ဘုရားအဲ့ဒါတွေလုံနိုင်လားလို့ဆိုတော့မလုံနိုင်ဘူးလေဒါပြင်ရှင်ဘုရားတို့ကဘာဖြစ်လို့ခိနာဇာတိလို့သိရတာဟာတို့ကပညာဝိမုတ်တာ အတိညာတသက်နဲ့ကိလေသာလွတ်တဲ့ပုဂ္ဂိုလ်တွေကဲလို့တကောမရှိဘူးပေါ့နော်အတိညာတသက်နဲ့တို့ကကိလေသာကလွတ်အောင်လုပ်လာတဲ့ပုဂ္ဂိုလ်တို့ကပညာဝိမုတ်တာတွေပဲတဲ့သူတို့သူကဆက်မေးတယ်နေပါဦးနဲ့အရှင်ဘုရားတို့ဒီလိုပြောနိုင်လောက်အမတန်ဝေးတဲ့အတန်အမတန်သေးတဲ့အတန်ဝေးလံတဲ့နေရာကအတန်လေးတွေကိုရှင်ဘုရားတို့နားထောင်နိုင်စွမ်းရှိရဲ့လား ဒိဗ္ဗတောတာဆိုတာရှိတယ်။ရှိဘူးတဲ့တို့ကဘဂတိအတံပဲတို့အကြားလို့ရမယ်။အဲ့ဒါလိုမျိုးတို့မကြမ်း။နေပါအောင်တဲ့အရှင်ဘုရားတို့အဲ့ဒါလိုမကြားနိုင်လို့ရှိရင်လည်းတဲ့သူတို့ရဲ့စိတ်ကဖြင့်လောဘနဲ့တွဲနေတယ်၊ဒါကနဲ့တွဲနေတယ်၊ဟိုလူရဲ့စိတ်ကတော့လောဘမပါဘူး။နောက် တခြားလူရဲ့စိတ်ကဒေါသနဲ့တွဲနေတယ်တခြားလူရဲ့စိတ်ကဒေါသနဲ့မတွဲဘူးဆိုပြီးတော့စိတ်ကနုပဒနာမှာပါတယ်စိတ်တစ်ဆယ်နဲ့ချောင်မျိုးနဲ့အဲ့ဒီသူတစ်ပါးရဲ့စိတ်ကိုအရှင်ဘုရားတို့ကစိတ်ချင်းသိနိုင်အောင်ဆွမ်းရည်တတ္တိရှိတယ်ဒါလည်းတော့မရှိဘူးပဲမသိဘူးတဲ့တို့သူများစိတ်ဒါဖြင့်အရှင်ဘုရားတို့အတိတ်ဘဝတွေကိုပြန်ပြီးတော့အောင်းမိတ်ဆိုင်သလားပုပ်ပေနိဗ္ဗာန်လို့တတိပ
ပြန်ပြောင်းပြီးတော့အကုန်မှတ်မိသလားအေးမှတ်မိဘူးတို့ဒီဘဝတော့မေ့ကုန်ဟာအတိတ်ဘဝသိဖို့ဆိုနေနေသားတော့နော်အဲ့တော့အတိတ်ဘဝလည်းတို့မသိဘူးတဲ့ဟုတ်ပြီနေသားမအောင်နဲ့အရှင်ဘုရားတို့ဟာသိငယ်တဲ့အရာလေးတို့မဟုတ်ချားကွယ်နေတဲ့အရာလေးဝေးလံတဲ့အရာလေး ရှင်ဘုရားတို့ဒိဗ္ဗစက္ခုနဲ့အမြင်နဲ့ကြည့်လို့ရလားမြင်နိုင်သလားဖုံးွယ်ထားတဲ့အရာကိုရှင်ဘုရားတို့မြင်နိုင်စွမ်းရှိရလားဒါလည်းတို့မရှိဘူးဒီသမောင်ဒီလိုမရှိဘဲနဲ့ရှင်ဘုရားတို့ကဘာဖြစ်လို့ရတ္တဖို့ကိုပြောကြားရတာလဲတို့ကပညာဝိမုတ်တာဒါပဲပြောတာတို့ကပညာဝိမုတ်တာ အသိဉာဏ်တက်တဲ့နဲ့တို့ကကိလေသာကတော့ထတာဒီလိုဆိုင်းတက်တည်တွေတို့မှမရှိဘူး။နောက်ဘောပြောတယ်။အရှင်ဘုရားတို့ဒီအဘိညာဉ်တွေကိုလွန်ပြီးတော့နောက်ဆုံးမှာအရူပဇန်သမဘတ်တွေရောအရှင်ဘုရားတို့ဝင်စားနိုင်သလား။သူကစားလို့သင်ထားတာတော်တော်များများဟာနော်။အဲတကိုးတွေနဲ့ပတ်သက်ပြီးအဘိညာဉ်တို့ဇန်သမဘတ်တွေအကြောင်းတော့မေးတယ်။မေးတော့ရဟန်းတွေကတို့ဓာရီဘာတစ်ခုမှမသိဘူးတဲ့။ တို့ဒီတာတို့ဟာပညာဝိမုတ်တာပုဂ္ဂိုလ်အဲ့လိုဆိုလို့ရှိရင်ရှင်များတို့ပညာဝိမုတ်တာပုဂ္ဂိုလ်ဆိုတဲ့အကြောင်းဘယ်လိုမှပညာဝိမုတ်တာတော့စားတပည့်တော်နားလည်အောင်ရှင်းပြသမှာတပည့်တော်မသိဘူးတဲ့ဒီတကိုးတွေရှိမှရဟန္တာတို့ထင်တယ်ပေါ့မင်းသိသည်မသိသည်တို့ဘာမှတတ်နိုင်ဘူးတို့ကပညာဝိမုတ်တာပညာဝိမုတ်တာပဲဆိုတော့ သူဒီမှာဒုက္ခရောက်ရှေ့လက်ဆက်မေးလို့ကမရတော့ပညာဝိမုတ်တာဆိုတဲ့အဖြေကနေပြီးတော့ရှေ့မတိုးတော့မင်းသိသည်ဖြစ်စေမသိသည်ဖြစ်စေတို့ကပညာဝိမုတ်တာဒါကြောင့်မို့လို့တို့ကကိုယ့်ကိုယ်နောက်ဘဝမရှိတော့ဘူးဆိုသိနေကြပြီဒါကြောင့်မို့တို့ဉာဏ်နေဆိုတော့သူဒီမှာခေါင်းကုတ်ပြီးတော့ဘုရားစီတော်ဒီပြဿနာအဖြေသူရှားမရရှားမရတော့မြတ်စွာဘုရားစီတော်
ပါရခုနရဟန်းတွေကသူမင်းများဆုံးဆန်းတဲ့အကြောင်းတွေကိုဘုရားကိုကောင်းရှောက်အကောင်းရှောက်ပြီးတဲ့အခါမှာသူတို့ကပညာဝိမုတ်တာလို့ပြောတယ်အဲ့ဒါကိုရှင်းပြဆုံးပါဆိုမြတ်စွာဘုရားပြောတယ်ဥပိခောသူတိမဓမ္မတိတိညာဥပိခောသူတိမဓမ္မတိတိညာပစ္ဆာနိဗ္ဗာန်ဉာဏ်တာ ธรรมทิฏฐิญาณဆိုတာအရင်လာတာကွာပြီးတော့မှနိဗ္ဗာန်ကိုသိတဲ့ညာကနောက်မှလာတာအရှင်များအဲ့လိုအတူလေးအချင်းချုပ်လေးပြောတယ်ပြီးတော့နားမလည်ဘူးဒီမင်းလဲသည်ဖြစ်စေမလဲသည်ဖြစ်စေတဲ့ธรรมทิฏฐิญาณကအရင်နိဗ္ဗာန်ကိုသိတဲ့ညာကညောင်းနောက်လို့မြတ်စွာဘုရားဒါပဲထပ်ပြောသူဒုက္ခရောက်နေဟုတ်တရားလာခိုးတဲ့လူဒီနေရာမှာဖြေလို့မရဘူးဖြစ် အဲ့ဒီမှာဓမ္မတိတိညာဆိုတာဘာလဲဓမ္မတိတိညာကအရင်နိဗ္ဗာန်ကိုသိတဲ့ညာကနောက်လို့ဆိုတာဘာပြောတာတော့ဆိုဓမ္မတိတိညာဆိုတာဝိပဿနာညာပြောတာသဘာဝတရားတွေရဲ့အစိမ့်မှန်ကိုသိရှိတဲ့ဝိပဿနာညာအစိမ့်အမြင်ဆုံးကြတော့သင်္ခါရုပ္ပခဏညာဝိပဿနာညာနဲ့မှာအစိမ့်အမြင်ဆုံးကသင်္ခါရုပ္ပခဏညာပဲအဲ့ဒီသင်္ခါရုပ္ပခဏညာကိုဗုဒ္ဓနာဂါမိနိဝိပဿနာလို့ခေါ်တယ်အစိမ့်မြင်လာဗု
ဒီနေရာမှာဓမ္မတိတိညာလို့ခေါ်တယ်ဓမ္မတိတိညာဆိုတာသဘာဝတရားတွေအတိရှိမှုပိုင်ပိုင်နဲ့နဲ့သိတဲ့ညာလို့ဆိုလို့အဲတချို့နေရာဓမ္မတိတိညာဆိုတာအကြောင်းတရားကိုသိတဲ့ညာကိုဓမ္မတိတိညာလို့ခေါ်တာရှိသေးတယ်သူဒီမှာတုတ်တန်နဲ့မတူဘူးသူဒီမှာတုတ်တန်မှာပါတဲ့ဓမ္မတိတိညာဆိုတာသင်္ခါရုပ္ပခဏညာကိုပြောတာအဲ့တော့ မဲ့ရဖို့ရအတွက်သင်္ခါရုပ္ပခဏရှေ့ကလာတယ်သင်္ခါရုပ္ပခဏရဲ့အာယုန်ဒီသင်္ခါရအာယုန်နိဗ္ဗာန်ကိုအာယုန်မပြုနိုင်သေးဘူးအေးသင်္ခါရုပ္ပခဏကမှတဆင့်ကူးလိုက်တော့ဈာထဲမှာအနုလောမဉဏ်လေးခန်းနေသေးတယ်အဲ့ဒီအနုလောမဉဏ်ရဲ့နောက်ဆုံးဂုတ္တရပူကြတော့မှနိဗ္ဗာန်ကိုလှမ်းမြင်ပြီးတော့ဘုဘက်ကကူးလိုက်တော့မဲ့ဉဏ်ပေါ်လာတာအဲ့ဒီမဲ့ဉဏ်ကမှနိဗ္ဗာန်ကိုမ
ဒီညာကအရင်လာတဲ့သူဒီမှာပြီးတော့မှနိဗ္ဗာန်ကိုသိတဲ့ညာကနောက်မှလာတာဆိုလိုတာကတော့ဝိပဿနာကနေမကူရတယ်ဆိုတာကိုအတူချုပ်ပြောပြတာညာဆိုတာဝိပဿနာညာဒါပညာဝိမုတ်တရဟန္တာဆိုတာဒီလိုသွားတာလို့ပြောတာဖြားတာတရားတွေရဲ့သဘောကိုအရင်သိအောင်လုပ်ရမယ်ပြီးရင်နိဗ္ဗာန်ကိုမြင်လိုက်မယ်နိဗ္ဗာန်ကိုမြင်လိုက်တာနဲ့တပြိုင်နက်ခိနာသာတိခုနကရဟန္တာဆိုတာပြောလို့ရ အဲ့လိုမင်းရှိမင်းရှိတဲ့ခါကျတော့အရှင်ဘုရားတဲ့ဒီလိုအချင်းညို့ပြောတာတပီးတော့နားမလည်ဘူးဗျာမင်းနားလည်သည်ဖြစ်စေနားမလည်သည်ဖြစ်စေတဲ့ဓမ္မတိတိညာကအရင်လာတဲ့နိဗ္ဗာန်ကနောက်မှလာတာနိဗ္ဗာန်ကိုသိတဲ့ညာကနောက်လို့ဘုရားဒါပဲထပ်ပြောပြောပြီးတဲ့အခါမှာသူ့ကိုဝိပဿနာညာကိုမြတ်စွာဘုရားရှင်းပြတယ်သူ့ကိုမေးခွန်းတွေထုတ်တယ်သူလည်းသင်ထားတာ သာဝေတုဟသင်္သာပိတာအစဉ္မြင့်တဲ့တရားကိုဘောဓမဗျာဆောဘုရားရဲ့သာသနာမှာအစဉ္မြင့်ဆုံးပါလဲဆိုသူသင်္သာမနေ့ကနတ္တလက္ခဏသုတ်ဟောတဲ့ထဲမှာမေးတယ်မေးခွန်းနေပြီမြတ်စွာဘုရားပြန်မေးသူဒီမဟုတ်တန်ကိမိနတိသူဒီမဟုတ်ရူပံနိစ္ဆံဝါအနိစ္ဆံဒါဝိပဿနာဉာဏ်ဓမ္မတိတိဉာဏ်ဖြစ်ပုံကိုမြတ်စွာဘုရားသူ့ကိုအကျဉ်းလေးနားမလည်ဘူးဆိုတော့ဓမ္မတိတိဉာဏ်ဖြစ်ပုံကိုရှင်
ကျောင်းသူတင်ထားလို့သိပြီးသားပဲကျုပ်ကျောင်းသူသိတယ်ဝေဒနာကျောင်းသိတယ်တင်ညာကျောင်းသိတယ်သင်္ခါရကျောင်းသိတယ်ဝိညာဉ်ကျောင်းသိတယ်အဲ့ဒီမှာမြတ်စွာဘုရားကငါမင်းမယ်မင်းဘယ်လိုထင်တယ်လဲယူဆတဲ့အတိုင်းသာဖြေဆိုပြီးတော့ရူပံနေဆံဝါအနေဆံဝါဆိုသူကအနေဆံဗန္တိမမြဲပါဘူးဗျာ ဟောကြည့်ဒီဖြေးကွာသူကဝိပဿနာဉာဏ်ပဲကိုရအောင်မြတ်စွာဘုရားဟောနေတာเนาะမြဲတဲ့ရုပ်ရှိသလားလို့ဆိုမရှိဘူးမြဲတဲ့ရုပ်လို့မရှိဘူးယံပနာနေဆံတန်ဒုက္ခံဝါဒုက္ခံဝါအဲ့ဒီမမြဲတဲ့ရုပ်တရားဟာဒုက္ခလားဒုက္ခလားလို့ဆိုဒုက္ခပါဗျာ
ดาวิปัตตนาญาณเนี่ยเมียนตัวได้อเมียนเลยดิเนาะครับตัววิปัตตนาญาณโหธรรมะทิฏฐิญาณဖြစ်ပုံကိုရှင်းပြနေတာအသေးစိတ်နားထောင်ပြီးတော့သူ့ကိုလေးနဲ့ထားပြီးမဲပြီးတော့သူကလည်းလေးနဲ့ထားပြီးတော့ဖြေးနေတဲ့အချိန်လေးပဲဒါတော့အနေစာကိုမြင်သွားပြီအနေစာမြင်လို့ရှိရင်အဲ့ဒီမမြဲတဲ့ယုတ်တရားဟာဒုက္ခလားဒုက္ခလားလို့ဆိုဒုက္ခလို့ဖြေးတယ်တဲ့သွားပြီဒါလည်းเนาะ ยัมปนานิสสันทุกขังวิปริณามะธรรมเนี่ยแหละไม่เหมือนดุขะแล้วဖြစ်တယ်ပြောင်းလဲတဲ့တဘောရှိတယ်တရားဟာအဲ့ဒီတရားမျိုးကိုတဲ့ဣတံမမအေသောဟမသမိအေသောအတ်အေသောမေအတ္တဒါငါဟာဒါငါပဲဒါငါရဲ့အတ္တပဲလို့ရှုဖို့သင့်မသင့်မင်းစဉ်းစားသာလို့ဆိုမသင့်မှာဘူးဖြစ်ကံလန်နုတန်တမနုပတိတု เอตัมมะมะเอโทหะมะตะมิเอโทเมอัตตายกจ้องเนี่ยปัดแต่พี่แล้วเมษอพญาดีโลอเทศิษย์ชิ้นเปียทุกตัวเวทนาเนี่ยดีใต้ชิ้นเปียเวทนาหาอนิสสาละอนิสสาละขันธ์ 5 ที่นี่ดูดิมาเปาะยิနေတာမှာမဟုတ်ပဲねတခါတလေကျတော့ပျော်ရွှင်တဲ့ခံစားမှုလေးရှိတယ်တခါတလေကျတော့စိတ်ညစ်တဲ့ခံစားမှုရှိတယ်တခါတလေကျတော့ပျော်လဲပျော်တာလဲမဟုတ်စိတ်ညစ်တာလဲမဟုတ်ဂျားလေးလဲရှိသေးတယ်ဩဝေဒနာရဲ့သဘောတရားတွေဟာမတည်မြဲဘူးအဲ့ဒါလို့အကြမ်းခြင်းကနေစပြီးနောက်ဆုံးခုဖြစ်ခုပြတ်တဲ့သဘောတွေပါမြင်လာတယ်ဒါကြောင့်မို့လို့အနိစ္စံဗန္တိမမြဲပါဘူးဖေဟာလို့ဖြေ အေးမမြဲဘူးဆိုလို့ရှိရင်ယံပနာနိစ္စံဒုက္ခဝါတံဒုက္ခဝါမမြဲတဲ့အနိစ္စဖြစ်တဲ့ဝေဒနာဟာဒုက္ခလို့ပြောမလားဒုက္ခလို့ပြောမလားဘာလို့လို့ဆိုရင်ဒါမမြဲတဲ့အရာကအမြဲတမ်းအနှောက်အယှက်ပေးနေတာဆိုတော့ဘယ်မှာပဲအနှောက်အယှက်ခံနေရတဲ့အရာတစ်ခုကဘယ်မှာချမ်းသာမှာဖြစ်မလဲ ဒါကြောင့်ဒုက္ခဆိုတာဥဒိယဘယပတိပိလေနမမြဲဘူးဆိုတာဖြစ်ပြီးပြက်နေတာကြီးကနာပြီးတော့အနှောက်အယှက်တွေပေးနေလို့ဒုက္ခပါဖေဟာလို့ဒီလိုဖြေတာเนาะယပနာနိစ္စံဒုက္ခဝိပရိနာမဓမ္မကံလန်နုတန်တမနုပတိတုံဣတံမမအေသောဟာမသမိအေသောမေအတ္တတိမြတ်စွာဘုရားကမေးတယ်အေးမမြဲဘူးဒုက္ခပဲ ပြောင်းလဲရတဲ့သဘောရှိတယ်ဆိုတော့ဝေဒနာတရားကိုအဲ့ဒီဝေဒနာလေးစိတ်ရဲ့ခံစားချက်လေးကိုမင်းကငါဟာလို့ရှုအောင်မလားဆိုတင့်တော်ပါမလားအဲ့ဒါလို့မြင်မတင့်တော်ပါဘူးဖေဟာဟောအေသောဟမသမိငါလို့ရောပြောလို့တင့်တော်မလားမတင့်တော်ဘူးဘာလို့ဆိုသူကသူဖြစ်ပြီးသူကသူပြက်နေတဲ့အရာတစ်ခုပဲလေအေသောမေအတ္တငါရဲ့ထာဝရဒီနည်းနေတဲ့အတ္တကြီးလို့ပြောလို့ရမလားလို့ဆိုမရပါဘူးဖေဟာ วิรณาเนี่ยปัดแต่พี่แล้วเมยတော့တယ်သူအဖြေမှန်ထွက်လာဒါဝိပဿနာကျင့်စဉ်တစ်ခုကိုမြတ်စွာဘုရားသူ့ကိုသိစိတ်ရှင်းပြတယ်တဘောပဲရှင်းသွားအောင်အနိစ္စဒုက္ခအနတ္တဆိုတဲ့သဘောတွေကိုပေါ်အောင်လို့မြတ်စွာဘုရားဝိပဿနာကျင့်စဉ်တစ်ခုဆိုတာဝိပဿနာရဲ့အာယုံဆိုတာယုံနဲ့နာမရှိတယ်ယုံနဲ့နာဆိုတာခန္ဓာ၅ပါးပဲပေါ့ ยุคขณาကိုရှုမယ်နံခန္ဓာတွေတဲ့ကဝေဒနာကိုရှုမယ်တင်ညာကိုရှုမယ်သင်္ခါရကိုရှုမယ်ဝิญညာကိုရှုမယ်။ဘာဖြစ်လို့ယုတ်ကြတော့တမျိုးတည်းတည်းလုံးပြီးတော့ချပြီးတော့နံကြတော့ဝေဒနာတင်ညာသင်္ခါရဝิญညာလို့၄မျိုးပဲလို့ခွဲနေလို့ဆိုတော့နံတရားတွေအပေါ်မှာလူတွေကအသိစိတ်ကလေးတစ်ခုတည်းလို့ထင်းနေတယ်။အဲ့ဒါကြောင့်မို့လို့ นั่นเนี่ยปัดแต่พี่แล้วตุยวีเนี่ยปกปู่ฤทธิ์ด้วยเมษวรพญาขันธ์ฤทธิ์ตนาโหฮ้อพี่แล้วนั่นก็4မျိုးคว่ไล่ตาเนาะครับพญานันเตยก็4မျိုးคว่ไล่ตาตะนี้อาภิญเปล่ามั้ยဆိုလို့ရှင်โลกมาทุกข์ไปนี่ล่ะเวทนาทุกข์ไปเอเวทนาสว่าญาณมาฤทธิ์ตุยถิ่นนี่แหละโยคะเวทนาก็เปล่าเราไม่รู้เนาะครับพญาเวทนาปิเสยตนาตนาลาราทุกอย่างลาနေล่ะนี่ เอ้อแล้วจังว่าเวทนาเยตบาวะโหติบ่อมตะมาอเยจีเวทนาเยตบาวะโหไปแม่นๆไม่ติดอยู่สิเนาะก็ตนาลาณีออกมาหรอครับพะยาตนาลาณีตันเนียก็ชีจาออกมาเว้ครับพะยา
เอริเสยขันษาจิตดิบ่มาลูกเรียตั่วตาสวลันหมู่สิได้โหเวทนาโหกัมมันธ์สิโหตีตาฮอดาဖြင့်เอริเวทนาโหขันษาหมู่ดิปี้ဖြင့်อ๋อบรรดาว่านี่ท่องกูปิゅနေတော့ဆိုတင်ညာတင်ညာကကောင်းတယ်လို့မှတ်ထားလိုက်လို့ရှင်เวทนาကပိုးပြီးတော့ခံစားလာသူကမှတ်ခဲ့တခုသွားပြီဒီပစ္စည်းလေးကောင်းတယ်လို့တင်ညာကမှတ်ထားလိုက်လို့ရှင်เวทนาကအဲ့ဒီမှာဒါလေးမြင်နိုင်သဘောကျနေတာပဲ อสาสาโซแล้วดูๆเว้ยดิสาสาก้าวเนี่ยหลุตัญญาก็มัดทาไล่เลยရှင်ตัวเวทนาทะโบจะอณีดาเว้ยหมอล่ะครับครับขันษาจินลาดาเว้ยไอ้ถ้าเจ้าพูดลูกตัญญาก็อ้าวขึ้นนี่ดาเวทนาโกอ้าဖြည့်นี่ดาถ้าเจ้าไอ้ตัญญาโกเลยเว้ยตัญญาลุตีอ๋อตัญญาก็นี่พี่တော့มะมาเยยๆนี่ด่าไปดิมะละดาโกละเลยลุทินทินนี่ด้วยจ้ะ ไอ้ยุคกูจี้ပြီးတော့စိတ်ကပျော်တယ်ပျော်တဲ့ခါတဏှာဖြစ်တယ်เนาะမလာတာကိုလှတယ်လို့မှတ်တာဒါတင်ညာပဲပေါ့မကောင်းတာကိုကောင်းတယ်လို့မှတ်နေတာတင်ညာပဲဒါကြောင့်မို့လို့သုဘတင်ညာကောင်းတာကြတော့မကောင်းတဲ့အတိုင်းသိတာကြတော့အသုဘတင်ညာနေစတင်ညာအနေစတင်ညာဒီတင်ညာတွေပဲ เยเรลุทินနေတာနေစတင်ညာချမ်းသာတဲ့လုတ်ထင်းနေတာကိုယ်လိုတိုင်းဖြစ်တဲ့လုတ်ထင်းတာအတ္တတင်ညာဒီတင်ညာတွေကလူတွေရဲ့စိတ်ထဲမှာဆွဲနေတာဒါကယောက်ျားပဲဒါကမိန်းမပဲဒါလည်းဆွဲနေတာမှန်ပါပါဘုရားအဲ့ဒီတင်ညာဆွဲလာလို့ရှင်ဘာဖြစ်လဲနောက်ကတဏှာလိုက်လာတာပဲတဲ့ဒါကြောင့်မို့တင်ညာရဲ့အကြောင်းကိုသိဖို့အမတန်မှအရေးကြီးလို့ ญาณสวาบยาขณะ5บาเรมาตัญญาโหวิปัสสนาชุโพแท้ฮอดล่ะครับดีตัญญาโหเจ้าอยู่ပြီးတော့လူတွေဟာဒုက္ခရောက်ကြတာเนาะตัญญาကအထောက်အကူပြုသည့်အတွက်ကြောင့်เวทนาလာเวทนาလာတဲ့ခါတဏှာလာတယ်ဟောဒီနေရာမှာတဏှာရှိဖို့အတွက်ဖြစ်လာတယ်ပေါ့ဒါကြောင့်မို့เวทนาသဘောသိအောင်လဲလုံးဝပဲตัญญาရဲ့သဘောကိုသိအောင်လုံးဝမယ်လို့ตัญญาရဲ့သဘောတရားက ที่ปฏิบูဆိုလို့ရှင်ตัญญาဆိုတာသူကမှတ်ထားတဲ့အတိုင်းမသိတာမှတ်ထားတဲ့အတိုင်းသိသည့်အတွက်ကြောင့်သူသိတာမှန်တာလည်းရှိတယ်မှားတာလည်းရှိတယ်ဘာနဲ့ဥပမာတူတော့ဆိုလို့ရှင်ဒီစဘာကင်းထဲမှာစာရီကစဘာလာလာပြီးတော့စားကြသည့်အတွက်ကြောင့်အဲ့ဒီကိုစာရီကိုချောက်လန့်ဖို့ရအတွက် ကောင်းရုံးတုံးနဲ့လူရဲ့အဝတ်အစားဝတ်ပြီးတော့ခမောက်ကလေးဆောင်းပေးထားလိုက်ရင်လေသမားပုံစံဖန်တီးထားတယ်။အဲ့ဒါမြင်တာနဲ့စာတွေကလန့်ပြီးတော့ပြန်သွားကြတယ်။မလာရဲဘူး။ဘာဖြစ်လို့တင်ညာကတို့ကကြောက်ရမယ်ဟာဆိုတာသူတို့မြင်နေတယ်။အဲ့ဒါလို့ကြောက်ပြီးတော့မြင်တာ။ထိုးတူပဲ။တောဆက်တွေမှာလှုပ်ထားတဲ့စဘာကင်းတွေဘာတွေမှာဘာလှုပ်ထားတော့ဆိုအဲ့ဒါလို့အယုတ်လှုပ်ထား။ ตมินีก็ลาပြီးတော့ซ้ําเลยဆိုရင်အဲ့ဒါမြင်လန့်ပြေးကြပြန်အဲ့ဒါတင်ညာအကြောင်းမို့လို့ဖြစ်တာပေါ့ဒါကြောင့်မို့လို့တင်ညာဟာအမြဲတမ်းအရေးပါတယ်ဒါကြောင့်မို့တင်ညာကိုမှန်မှန်ကန်ကန်သိအောင်ကမ္မထာထောက်ရမယ်ကမ္မထာရဲ့အာယုံဖြစ်မြတ်စွာဘုရားအပေးဒါကြောင့်မို့သူတိမဟုတ်မေးတယ်တင်ညာဟာအနိစ္စလားအနိစ္စလားအနိစ္စပါဗျာဖြေ ကဲအဲ့ဒါကောင်းပြီအနိစ္စဆိုရင်ဒုက္ခလားဒုက္ခလားလို့ဆိုဒုက္ခပါဗျာအေးအနိစ္စလည်းဖြစ်တယ်ဒုက္ခလည်းဖြစ်တယ်ပြောင်းလဲနေတဲ့သဘောလည်းရှိတယ်ဆိုတော့အဲ့ဒီတင်ညာကိုငါဟာလို့ရှိရင်တင့်တော်ပါမလားငါလို့ရှိရင်တင့်တော်ပါမလားငါရဲ့အတ္တလို့ရှိရင်တင့်တော်ပါမလားဆိုတော့မတင့်တော်ပါဘူးဗျာဒါတကယ်ကိုသဘောကျအောင်မြတ်စွာဘုရားတခုချင်းတခုချင်းမေးပြီးတော့သူ့ကိုတရားဟောနေတာနော် နောက်ထပ်တစ်ခုပဲသင်္ခါရသင်္ခါရဆိုတာဖန်တီးတတ်တဲ့စိတ်ရဲ့ဖန်တီးမှုတွေဖန်တီးတာခုနကဝေဒနာကခံစားတာတင်ညာကမှတ်သားတာမှတ်သားထားတဲ့အတိုင်းဖန်တီးတာကသင်္ခါရဖန်တီးနေတာ
ဒီဇိုင်းတော့လည်းဒီဇိုင်းဖန်ဆင်းရတယ်ဆိုအသင်္ခါရနဲ့ဖန်တယ်ဟုတ်ကဲ့ဒီဇိုင်းနာတွေကဒီဇိုင်းလုပ်တယ်ဆိုအဲ့ဒီမှာဝိတက်တို့ဘာတို့နဲ့စုပြီးဖန်ဆင်းတာပဲလေဒါဟုတ်သင်္ခါရဆိုတာသင်္ခတံအဘိသင်္ခရောတိတိသင်္ခါရလို့ဆိုရယ်စေရနာရဲ့နာမည်နဲ့ရုပ်ကိုလည်းဖန်ဆင်းတယ်ဝေဒနာကိုလည်းဖန်ဆင်းတယ်သေဒနာကိုစေရနာတင်ညာကိုလည်းဖန်တယ်စိတ်ကိုလည်းဖန်တယ
sana sura pare, lochene sana. Lochene sana jam, lote sura viriale pare, no? Say sura le pare, lochena le pare, trade ale pare, the di le pare, e denkara sura teme, miajibe. Irajamulu, eri denkara sura, dwawa diario. Taura mieni de yala, nesala, anisala, soro, tu senza bi, anisava pia lucide. Gomi, eri anisasu in dukala, dukala, so dukala pia. Davia anisale pide, dukale pide. We bring them, madama, pionre de the mole, shire, sure, didinkara de yago, ngahave, ngave, ngausave, ngai adavelu, shuye, dendova blas, or madendova pia. To Shinshin Lene, we better than young lady. Shinshin Yi Mian, yes of ya, the yahoo to Hopia. Now, these a lane better be made. Winyana Nesawa, Arizawa. Winyana, I owe ya you that day, I owe deed it these ugly. Eddie, these ugly, I owe Nesala, Anisala, so Anisawa Pia. Eddie, Anisa, Dukala, Dukala, so Dukawa Pia. Anisa lepje de, doka lepje de, pionle de de bole, she de sure winning, oh, naha, nave, nai adave, tido shuye, silly of amalas, or massili of alpia. A lane, we better than ya and ye net, senes other to pee lighter. Pshevide kaja, yes of ya, do. We better than ya, yentan down, sabi the horror. Let me do Kanangawa, the Bawari, let me, yes of ya, do shame. Make on it then, Suraga, do it. Evadama, who a dinner, shinlin, see the bono. A non shinlin, see look, do it. Maybe not thinner, but he both are winning down, look for it. The Jamulu, Chancy, everybody, let Johnny Johnari, thinner, Kajara, maybe be thinner. Maybe then I do a say them as well as swear on. A cheap man let do it. Tajamolo, yes of ya, a maybe in it thin. Oh, maybe in it thin be there, Kajaro. Do you a weaver than a yane, do it long. Lose how I met a logo, yes of ya, instruction be it, bo. So my aura be it, my low amulet, Kailine be it. If you never be Anisa Lubiore, Doka Lubiore, Nanda Lubiore, Kami Tatama diha, Tutima, Tajamulo, Tutima, Hori, Yodiaha, Pay Yodiave Chipchip, no? A Dega Yodiave Chipchip, a Naga Laladan Yodiave Chipchip, a Kupiso by Yodiave Chipchip, Isada Danamashi, Yodiave Chipchip, Paheda Danamashi, Yodiave Chipchip. Tida Tinshara, Yodiava Pipi, Nunyan de Mure, Yodiava Pipi, Audanjara, Yodiava Pipi, Momiade, Yodiava Pipi, Anima Shida, Yodiava Pipi, Awea Yodiava Pipi, Yodiaha Yodiava. Eri Yodiam, Manamia Alongo, Menshumi Nayame, Nita Mama, Yom Manamia, Conab Yogere, Anisabside, Dukabside. No, Anisa took up shinny look, nah, look, Madame Hademo. Need them, Mama, nah, Mahogu, need all her mother me, nah, look, Yosia, Lemishibu, Nami, though Ada, nah, Luja, Chede, Ada, Lule, Yosia, Mishibu, Edelu. Need them, Mama, nah, Lemovu, nah, Lemovu, nah, Ada, Lemahovu, look, Mamanganga, Mangane, Divian Yavi, mean Shumi on Josava. Tama Pinya Tatavans, Dilumi on Josas. We better not chins in the cool, chink kind, hogger. Tao me on G, Lubjor.
ตัฏฐะบะสว่าเมียนอ่องจิดีไดเมียนอ่องจิโทตุเวเวรณาเนี่ยปะเสร็จล่ะรู้สิเลยคนน่ะบอกเลยอนิจจ์ผิดเด้ทุกข์ผิดเด้เปลี่ยนเลยได้ตัวสิเด้ถ้าจังหมดงาหางางาโอ้งาไอ้อัตตะลูกไม่ชุติเนี่ยเวรณาโหแล้วเว้ยอฏิกะเวรณาเว้ยผิดๆปิสุบังเวรณาเว้ยผิดๆ อิสสัตตะตัณหามาเว้ยผิดๆเบิดะตัณหามาเว้ยผิดๆจันตันติดาทินชาได้เวรณาเว้ยผิดๆไม่ติดาได้เวรณาเว้ยผิดเวรณาซุเบเวรณาเว้ยผิดๆพอเอริเวรณาฤดูงาหาบ่ฮู้งาเยงาแลบ่ฮู้งาเยอัตตะแลบ่ฮู้หลุมั่นๆกั่นๆมั่นๆเนี่ยอติญญาณဖြင့်เมียนอ่องจู้ซาบาครับวิปัตตนาชุคายนี่ล่ะเนาะ วิปัสสนาชุบมายุบเวรณาติญญาติงคาระวิญญาณอะไรหรือบ่มาไม่ชื่อยุบน่ะเนี่ยมาติงคาระเว้ยชุบอ่ะเนาะดีแท้มาบาชุบๆดียุบน่ะธรรมติงคาระเว้ยสมมุติว่าถ้าเลวินลีนี้โหชุบนี่เลยสมมุติว่าเลยถ้าเลวินเนี่ยวายอดะเว้ยยุบเว้ยชุบน่ะเว้ยถ้าเลวินลีโหตี้ได้สึกเลโหชุบรู้สิเลยถ้าวิญญาณโหชุบน่ะเว้ยถ้าเลวินลีโหชุบยิงอ่ะนี่พี่รอก้าวเนี่ยชุบรู้ก้าวไล่ตาซะขันธ์5หมู่นี้โหตี้ถ้าเวรณาโหชุบน่ะเว้ยนี่ ถ้าวันนี้วันนี้ลูกดีลูกมันนี่เด้ไม่ใช่เกลียดติญญาเลี้ยวชูลูกเช่นเด้ถ้าติญญาหูชูลาเว้ยถ้าเลวันนี้ลูกตัวจ้าหนีเด้ส่วนถ้าติงคาราหูชูลาเว้ยดีแท้ก็คือหูชูลาเว้ยเออเราเบี้ยหาโกเบี้ยชูชูเนาะนี่แต่มาบ้างงาหามอบผู้สุดเลยมีเนี่ยถ้าก็บ้าหูเพี้ยช้าเราต้องสุดตนาหูเพี้ยช้าแล้วก็ลูกเรียกงาหางาหาเนี่ยติงไปลาเด้เจนี่ก็มีอะไรหู เอริเอสเวก็อะมะดามะปิ้นถันเนอะลุงก็งาหาเวลุชินน่ะเวดิครับครับงาหาเวลุชินเนปี้รองาลุเปียวจินเนงามาไม่ใช่งาหาสว่าเวชีบ่มรู้ครับเองาเยอโลจะผิดเดสุดาเลยบาชีเนตบาวะเตยะตัวตุผิดตาเวสุดากูมั่นๆกังๆเมียนออกจีบาอะลุดาเปียวละ ထိုးတူပဲတင်ညာကိုလည်းဒီတိုင်းရှုအတိတ်နာကဖြစ်စေပြစ္ဆုတ်ပါမှာဖြစ်စေသင်္ခါရကိုလည်းဒီတိုင်းပဲရှုဝိညာဉ်ကိုလည်းဒီတိုင်းပဲရှုလို့ဟောခန္ဓာ၅ပါးကိုယထာဘူတံတမပညာယတထဘံမှန်မှန်ကန်ကန်သိဖို့ရတယ်မှန်ကန်သောပညာဖြင့်ဒီတိုင်းကိုရှုပါလို့ဆိုဝိပဿနာဉာဏ်ကျင့်ဤကားကိုမြတ်စွာဘုရားဟောလိုက်တာဟောလိုက်တာဒီဝိပဿနာကိုဟောလိုက်တဲ့အခါကျတော့ ပြောတယ်ကဲသူဒီမှာမင်းငါပြောလိုက်လို့ရုပ်ဝေဒနာတင်ညာသင်္ခါရဝိညာဉ်တွေဟာမမြဲဘူးဆိုတာမင်းသိသွားပြီဒုက္ခဆိုတာလည်းသိသွားပြီအနတ္တဆိုတာလည်းသိသွားပြီငါမဟုတ်ဘူးဆိုတာလည်းသိတယ်ငါမဟုတ်ဘူးဆိုတာလည်းမြင်သွားပြီနော်ငါမဟုတ်ဘူးဆိုတာလည်းသိသွားပြီငါမဟုတ်ဘူးဆိုတာလည်းသိသွားပြီအဲ့လိုသိရမြင်တဲ့အခါမှာမင်းစဉ်းစားကြည့်တဲ့ มิ้นทีมาตะโกดิเนี่ยก้าวเงินเปลี่ยนหน่ายล่ะอะกูมิ้นตีตัวอยู่หมดล่ะอะตีตัวไปแกตีตัวได้ဆိုရင်ဒီလိုตีတယ်လို့မင်းဝန်ခံလိုက်တဲ့အချိန်မှာမင်းဟာခုနကအဋ္ဌိဝိဒအဘိညာဉ်နဲ့မြေရှိုးမိုးပြန်တကိုးဆန်နေလဲလုံးလို့ရတာမရဘူးတိတာတိတာပဲတိတော့တိတယ်ကောင်းเงินပြန်တာတို့ဘာလို့မလုံးနိုင်ဘူး เอปี้ได้ในแม้เวลาเนี่ยอตันนี่เมนน้าถองไหนล่ะสมน้าถองได้ป่ะตัวดาแล้วไม่ใช่ดาဖြင့်သူတစ်ပါးစိတ်တွေရောမင်းသိလားမသိဘူးအဲ့ဒါဒါဖြင့်အတိတ်ဘဝရောမင်းသိလားမသိဘူးအဲ့လိုမသိရင်ဩဒေဝဆက်ခုနဲ့ရောတတ္တဝါတွေရဲ့အခြေအနေကိုကြည့်နိုင်လားမကြည့်နိုင်ဘူးဟောဒီလိုမင်းမသိဘဲနဲ့အခုခုနကတုန်းကတော့သဘောပေါက်တယ်လို့ပြောပြီးအခုじゃဒီတကိုးတွေမရှိဘဲနဲ့မင်းသိတယ်လို့ပြောတာဟာ ဘယ်လိုလဲဆိုလိုက်တော့မှသူဒီမှာသဘောပေါက်သွားပြီပညာဝိမုတ္တဆိုတာသဘောပေါက်သွားတယ်သူသိတယ်ဒါပေမဲ့တကူမရှိဘူးစွန့်ရည်တတ္တိတွေကမရှိဘူးသိတာဉာဏ်ပဲလေအဲ့ဒါလို့သဘောပေါက်သွားတဲ့အခါသဘောလည်းပေါက်တယ်သူရဟန္တာလည်းဖြစ်သွားတယ်ပေါ့ဘုရားကဝိပဿနာဉာဏ်စဉ်တွေကိုရှင်းပြနေတဲ့အခါမှာသူသဘောပေါက်သွားတယ်အဲ့ဒါလို့လုံးလို့ကျင့်လိုက်တဲ့အခါမှာနောက်ဆုံးမှခိနာဇာတိ ဒီတဏှာတွေကုံသွားပြီဆိုရင်ဇာတိလည်းကုံသွားပြီလောက်ဆရာတွေလည်းငါလောက်ပြီ
อ๋อจิ้นเสียฤาฤาจิ้นไปๆลุเสียฤาฤาก็ลงๆไปๆนอกถ้าลุเสียไม่จันเอาบุโลไม่ตีได้หมอล่ะตีได้เอ้อฤาตีได้คําเมมาคุณน่ะตะโกฤาปาล่ะรู้สึกไม่ปาอูสุบิ๊ดแล้วเมษวาพยาရှင်းปะไล่ได้อาการจ้ะปัญญาวิมุตตะสรว่าไอ้อะกูเปล่าล่ะรู้สึกตูตบอปอกตบอปอกตัวไปแล้วไม่ยอมมาลาแก่ได้หากูพ่นหาไปแล้ววงคัน ตรอกาวสระเอลุเบรงก็เวเหล็งแห่เหล็งแห่ตัวพ่นพี่รอวงคันเยราตรอกาวมาครับเอ้พ่นพี่ไม่เปล่าเยวุสวยเนเน่ไม่กาวเตวุตุติมาล่ะตัวอศีบยาเด้ตะบี้รอเยไม้ปิไม้ทันนี่โหอศีบยาตีขันเนาะมุบาเด้ตะบี้รอตาธนาวนละล่ะอศีบยาเยเตียรี่โคโกวนละล่ะธรรมเทนกะเตียโกตะบี้รอโคอยู่มุโลล่ะเด้ไอ้อี้อเป็ดโกอศีบยาตะบี้รอ ไม้ปิไม้ดันกูขันอยู่รอหมู่บาจิขันอยู่รอหมู่บาဆိုတဲ့နေရာမှာသူကတပည့်တော်မလိမ်မိုးမလိမ်မာမလိမ်မာသည့်အလျောက်တပည့်တော်ဒီပြစ်မှုတစ်ခုကိုကျွလွန်မိပါတယ်ဒါကြောင့်မလို့နောင်အခါဆောင်စည်းဖို့အတွက်တပည့်တော်ကျွလွန်တဲ့အပြစ်ကိုအရှင်ဘုရားတန်ဝန်ချပါတယ်အရှင်ဘုရားအတိမှပြုပါလို့ဒီလိုပြောတာเนาะဝန်ချတောင်းမှန် ถ้าพระพยาธิเก่งขึ้นหลุดออกหมู่บ่มาบ่ฮู้เนาะไอ้ขึ้นต้องน่ะเนี่ยดาเนี่ยอัจฉาสิไม่ตู่อะกูอ่ะก็หนองไม่หลุดออกบ่หนองไม่หลุดผู้อย่าด้วยอาชิญพยาตะบี้รอต้องกวนเจ็กกูขึ้นหลุดตีขันไปบ่ลูกดีหลุดหลุดตาตัวครับเนาะเป็ดหมู่จี้หล่นน่ะหาตัวจู้หล่นน่ะตูตีตัวเลยตูอเป็ดตูตีเลยอเป็ดกูวงขันน่ะลุกขอ อเป็ดกูวงขันพี่นองส่องซี้บ่มาหลุเปล่าอะเอ้อะนั่นหลุบ่อู้ตะชาภาษาฤาจ้ะรอทาวราพะยาศิอภะพะยาทะคินขึ้นหลุดออกบ่ว่าซุพะยาก็คงขึ้นหลุดไล่ล้วยๆเว้ยเนาะนองเล่ลุขึ้นละอู้มาเว้ยดิตะคาจုံโลดาดูท่องไล่ตาอ๋อดีอาจ้ะรออายเต็งตันวราอะเนานอกซุยินส่องซี้บ่มาไม่จู้หล่นไม่เสียบ่ปูดิหลุอะอเป็ดกู อภิกขุอภิกขุตะขันไปบ่อติมัดอยู่ไล่ตาเว้ยဟုတ်တယ်เม้นหลุดอ่ะอภิกขุเพิ่นสรแล้วสรพยาบาเปล่าตรงเอ้งาอุบมาตะคูเปล่าๆเม้เด้ยาสงฆ์ปิหมู่ตะคูโจล่นในปกโกเดียวกูบะยินทันปุ๊ลุษิญบะยินก็สีมันแจ่ฉะเด้เต้ตองสมุกก็ทุบปิ๊ดก้องเผ็ดตัดเสิลุอมิ่ฉะเอ้อหลุเว้ยเด้เม้นอ่ะยาสงฆ์หมู่จุล่นในปกโกลุเว้ยเด้เม้นหลุดแต่อลุหาอะมะตันมาอภิกขุจีเด้บ่ ตลอดเลยเว้ยเม้นวนชะต้อมมันเนาะหนองเลยเว้ยส่องซี้มั้ยสรุปเม้นเนี่ยอเป็ดกูงาတော့อ่ะลักษณะมาเลยสรุปอเป็ดกูอติมัดปิゅเลยเม้นเนี่ยต้อมมันหมู่กูแหละอติมัดปิゅเลยหลุดิโลสรุปล่ะเนาะครับเม้นอเป็ดดิกูงาคว้นหลุดเลยหลุပြောน่ะบ่ฮู้คว้นหลุดไปยะมะเลยกูจุหล่นท่าได้อเป็ดกูบดุว่าวนขันมาတော့เอ้ตรุพะยะก็วนขันน่ะสิเตเนาะตรุหันจ่ะเราอากูไล่ตาบ่เอ้อล่ะสรุป ตะแกคันไปส่วนกุโลชินาฤาเลิกไปๆไล่มาพะยาก็อกงไปไล่มาโกโลชินาฤาเลิกไปแล้วตู้ไปไล่มาไปหอกกันล่ะครับเอ้อสรุปหลูเตียวแท้มะกาก็อเป็ดฤาก็ม้าณีแต่คาจะโหลูก็แลไปดีตู้ก็ไปส่วนตู้เบลุก้องผ่อโหลตรงย่ามาอกงขันให้เห็นทุกข์เอ้อดีมาต้อมมันน่ะไอ้ฤาเดชะไม่หุบผู้เนาะอายเต็งตันวราอเป็ดนองคา เอริโลเมษวาพยาธิคินกุโรเมตตาตูอ่ะตู้อเป็ดกูวนชะต้อมมันไหนละอองตูอ่ะโยธาตัวบีบะเพญาณน่ะဖြစ်သွားပြီအရင်တော့ကမယုံမသားလာခဲ့တာယာနာဖြစ်သွားတဲ့အခါမယုံမသားလောက်ခဲ့တာဒီမှန်သမျှတစ်ခုမှမရှိတော့စင်ကြယ်တန်ရှင်းသွားတယ်စိတ်ဓာတ်ကအမတန်ဖြောင်းစင်းသွားပြီဒါကြောင့်မျက်စောပြာဝန်ချတယ်ဟုတ်ပါပါဘုရားအေးသူဒီမှာတုတ်တံမှာပညာဝိမုတ်တရဟန္တာဆိုတာအဲ့ဒါလို့ ယုဒ္ဓမနန္ဒမတွေကြာကြာနာနာတိပြီးတော့ကိလေသာကနေလွတ်သွားတာကိလေသာအတော်တွေကလွတ်ပြီးတော့ယဟန္တာဖြစ်သူရောက်သွားတဲ့ပုဂ္ဂိုလ်ယဟန္တာမျိုးကိုပညာဝိမုတ်တယဟန္တာလို့ခေါ်ပါတယ်တုဒ္ဓဝိပဿနာယာနိကဝိပဿနာတက်တက်အားထုတ်ပြီးတော့ရတဲ့ယဟန္တာမျိုးတွေသို့မဟုတ်ဒုက္ခဝိပဿနာတမထထည့်ပြီးတော့တမထနဲ့တမထစီမဆမ်းမဲ့နဲ့ပေါ့ဝိပဿနာ66ကပ်ကပ်ကလေးနဲ့
အတိညာနေတိုးတက်အောင်ကျင့်သွားတဲ့ဝိပဿနာတသက်နဲ့ကျင့်ပြီးတော့ပညာပိုင်းကနေလွတ်မြောက်သွားတဲ့ပုဂ္ဂိုလ်မျိုးတွေတဲ့အဲ့ဒါကိုပညာဝိမုတ်တယဟန္တာလို့ခေါ်ပါတယ်ဒါကြောင့်မို့ယဟန္တာဆိုရင်တကောရှိတယ်တကောရှိတယ်နဲ့ဆိုပြီးတော့ယဟန္တာတိုင်းတကောဒီလိုတကောတွေနဲ့သွားပြီးတော့အာမကိုကြလေနဲ့ယဟန္တာဆိုတာဖူးတိုက်ပါတယ်တကယ်ယဟန္တာဆိုရင်နော်ပညာဝိမုတ်တယဟန္တာရဲ့အကြောင်း ပညာဝိမုတ်တယဟန္တာရဲ့အကြောင်းပညာဝိမုတ်တယဟန္တာဖြစ်အောင်ဝိပဿနာကျင့်စဉ်တစ်ခုမြတ်စွာဘုရားဟောကြားထားတဲ့အတိုင်းယုဒ္ဓမနန္ဒမခန္ဓာ၅ပါးနဲ့ပတ်သက်ပြီးအနိစ္စဒုက္ခအနတ္တဆိုတဲ့သဘာဝလက္ခဏာတွေတာမညာလက္ခဏာတွေသိမြင်ပြီးတော့သင်္ခါရတရားတွေပေါ်မှာညှင်းွေခြင်းညှင်းွေသည့်အလျောက်သင်္ခါရတရားတွေပေါ်မှာတွေ့တာမှုရှင်းရှင်းပြတ်ပြီးတော့စိတ်ဟာလွတ်မြောက်သွားမှသာလေတို့တည
ဒီကဘာရေအတွက်တင်ကြတော့ဖြင့်တော်လဲမေတ္တာပွားရအောင်တတဝါများစွာဖြေရန်ကွာချမ်းသာကြပါစေ มิตรตาเยจังมิตรตาเยจังกงกาภังกงกาภังยิญญัญจะวาสิยิญญัญจะวาสิเตสิจัมมาเตสิจัมมาสิกขันนาสิกขันนาโลยาสันฑะปิบาสิโลยาสันฑะปิบาสิธัมโมตระณปิเวตวานะวิตาตะเวตมุหะตะ อัสรามราติติบาวเนบานังยันตุตารอธัมโมตระณโลหะโดตะโมสิตอกิ้นเปี่ยวจีเตียเสโกปิเวตวะวันตาชวนเปี่ยวตอกจายะอนาจายะกุนโดจอกวิตาตะเวปูสาญิณนอกกิเลสตาอเสยตอกอหุตะเมียรุติตมุเวตะเป้งจาเวตวินเยมะตินตะเกะโตกินสินล้วนเปี่ยวเปมะยอกอองเปเผาะอกุนติ ฮันดูสิ้นสิ้นมันตุยผิดจักมาสิกงตรีอัสรามระโอจินแลกว่านาจินแลกินตีจินแลชินทะอะโตติติบาวงกิเลสาหุปุคคะเตงกินญญะสิผิดไปทะอะโตนิพพานังนิพพานหุขออี้หมู่รอตุตารวะเตยะจิกินสิกกังวิญญาตุรอเซญญะโตติยันตุปารมีอสิ้นสิ้นญิณเณญญิญ มะเล่นบงเตไซยอดอมูจะบาสิกงตรี